ཉོན་མོངས་ཚོགས་རྣམས་ཀུན་ཏུ་འཇོམས་པ་ཡི། བདུད་ཀྱི་ཚོགས་རྣམས་སྟོབས་ནི་རབ་བྱེད་ཅིང་། བཟང་པོ་སྤྱོད་པ་ཐོབ་མི་ཐོབ་པ། ཞིང་རྣམས་རྒྱ་མཚོ་རྣམ་པར་དག་བྱེད་ཅིང་། སེམས་ཅན་རྒྱ་མཚོ་ཐམས་ཅད་དང་། ཆོས་རྣམས་རྒྱ་མཚོ་རབ་ཏུ་སྟོན་བྱེད་ཅིང་། ཡེ་ཤེས་རྒྱ་མཚོ་རབ་ཏུ་སྟོན་པ། སྤྱོད་པ་རྒྱ་མཚོ་རྣམ་པར་དག་བྱེད་ཅིང་། སྨོན་ལམ་རྒྱ་མཚོ་རབ་ཏུ་སྟོན་པ། སངས་རྒྱས་རྒྱ་མཚོ་རབ། གང་ཚེ་ཐར་པ་ཐོབ་པའམ། ཤེས་བྱའི་སྒྲིབ་པ་དོན་རྣམས་ཡང་། མགོན་པོ་གཞན་ཀྱང་ཁྱོད་ཉིད། དགེ་མེད་དབང་ཡང་ཐོབ་པར་ཤོག། ཕྱོགས་བཅུ་ནམ་མཁའི་མཐའ་གཏུགས། སེམས་ཅན་ཀུན་ཏུ། དེ་ནས་ལ་དྭགས་དགོན་པ་ཚོགས་སྡེ་དབུ་སྐྱོང་ཟུར་པ་ཞིང་གཤེགས་བསྟན་པ་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་དགོངས་པ་རྫོགས་མཛད་ཅེས་པའི་འབྲི་གུང་བཀའ་བརྒྱུད་དེ་དགོན་སྡེ་ཁག་དང་སྦྱིན་བདག་རྣམས་མན་པར་རིན་པོ་ཆེ་སྐུ་མདུན་ལ་དྭགས་དགོན་པ་ཚོགས་སྡེ་དབུ་སྐྱོང་བ་བཞུགས་ཏེ་ལ་དྭགས་དགོན་པ་ཡོངས་སི་ཕི་མ་བཀའ་དྲིན་བསྐྱངས་མཛད་དེ་ཡིན་པིན། དེ་ན་ཙོགས་ལ་རིན་པོ་ཆེ་སྐུ་མདུན་ནས་ལ་དྭགས་པའི་ནང་པ་མི་མང་ཚང་མ་ལ་དབང་བཀའ་དྲིན་མང་པོ་ཞིག་བསྐྱངས་མཛད་དེ་ཡིན་པིན། དེ་ན་ཙོགས་ལ་རིན་པོ་ཆེ་སྐུ་མདུན་ནས་སྲིད་དེ་ན་བཞུགས་ཏེ་ལ་དྭགས་པའི་ནང་པ་མི་མང་མ་ཡིན་པར་ཕྱི་ནང་ཚང་མའི་ཕི་མ་བཀའ་དྲིན་ཆེན་པོ་ཞིག་བསྐྱངས་མཛད་དེ་ཡིན་པིན། དེ་ན་ཙོགས་ལ་རིན་པོ་ཆེ་སྐུ་མདུན་དེ་ང་ཏང་ཚང་མའི་ཕི་མ་བཀའ་དྲིན་ཅན་ཅིག་བཞུགས་ཏེ་ཡིན་པིན། དེ་ནས་དེ་རིང་ལ་དྭགས་ནང་པའི་ཚོགས་འདུ་དང་དགོན་པ་ཚོགས་འདུ་སི་ཟུང་འབྲེལ་ལ་དེ་ནས་མཆོད་འབུལ་སྨོན་ལམ་ཅིག་ཞུ་ཅིག་བཏང་ཡིན་ནོག། མ་ཚད་དེ་ནས་རིན་པོ་ཆེ་བཞུགས་གྲལ་དེ་ནས་དགོན་པ་ཚོགས་འདུའི་ཕྱོགས་ནས་དེ་ནས་ཉིན་གཅིག་གི་མཆོད་འབུལ་སྨོན་ལམ་ཞུ་ཅེས་ཡིན། དེ་ནས་རིན་པོ་ཆེ་སྐུ་མདུན་ནས་ཕོ་བྲང་སྐུ་འཁོར་ལྷན་རྒྱས་དང་སྐུ་ཉེ་ལྷན་རྒྱས་སློབ་མ་ལྷན་རྒྱས་ལ་ཐུགས་གསོ་འཚམས་འདྲི་དང་དེ་ནས་སླར་ཡང་རིན་པོ་ཆེ་སྐུ་མདུན་ནས་སྐུའི་ཡང་སྲིད་འཁྲུལ་མེད་མྱུར་དུ་བྱོན་ཅེས་སི་སྨོན་ལམ་ཞུ་ནོག། དེ་ག་ཟུག་དགོན་ཚོགས་སི་དབུ་སྐྱོང་རྒན་སྐུ་མདུན་ནས་མོལ་མཁན་ནང་བཞིན་ལ་དྭགས་ཆོས་རྗེ་ཞིང་གཤེགས་དམ་པ་རྟོགས་ལྡན་རིན་པོ་ཆེ་སྐུ་མདུན་དགོངས་པ་རྫོགས་ཤེས་པའི་ཀ་ནས་འདི་ཡོངས་བསྟན་པའི་དེ་ནས་ང་ཏང་ཙམ་ཞིག་སྦྱིན་བདག་ཡོད། མ་ཚད་དེ་ནས་ལ་དྭགས་སི་ནང་པ་ཚང་མ་དེ་ན་ཙོགས་ལ་དྭགས་སི་མི་རིགས་ཚང་མ་ང་ཏང་ཆོས་ལུགས་ཚང་མའི་མི་མང་ཚོའི་ཕི་ཡ་མ་གོད་ཁ་ཆེན་མོ་ཞིག་ཡིན་ང་ཏང་། ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ནས་སྐུ་ཚེ་མཛད་རྣམ་ཚང་མ་ཐུགས་རྒྱུས་ཡིན་ནོག། ཆོས་སི་ཐོག་ནས་ཁོང་ངི་ཙམ་ཞིག་མ་དུས་ཟུར་པའི་ཐོག་ག་ནམ་ལ་དྭགས་སི་ནང་དེ་ནས་ང་ཏང་ཨི་ཙོགས་ཆོས་སལ་མཁན་མ་དཀོན་མོ་མ་ནས་བཞུགས་སེ་མེད་པིན་ང་ཏང་། དེ་དུས་ལ་དེ་ནས་ལ་དྭགས་སི་ཡུལ་གང་སོང་ཚང་མ་མ་ཚད་དེ་ནས་འཛམ་གླིང་གང་པོའི་ནང་ཀ་ནས་ཀ་རུ་ཕེབས་ཏེ་དེ་ནས་ཁོང་ང་ཏང་འདི་ཡོངས་བསྟན་པ་གཅིག་པའི་མན་པ་ལ་དེ་ནས་ང་ཏང་ནཱ་ལེནྡྲ་ལུགས་སེ་དེ་ནས་ཆོས་ལུགས་སྤེལ་ཅེས་ལ་མ་ཐུགས་ཁག་ཆེན་མོ་ཞིག་ཁོང་བསྣམས་ཏེ་ཁོང་མ་བཀའ་དྲིན་ཆེན་མོ་ང་ཏང་ཡོད་པིན། དེ་བོ་ནང་དེ་ནས་དག་ས་ང་ཏང་འཇིག་རྟེན་ནས་ཡང་ཡུལ་ཁག་ཚང་མའི་ནང་དེ་ནས་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ནས་དེ་ནས་སྦྱིན་བདག་མ་མང་པོ་སློབ་མ་མ་མང་པོ་ང་ཏང་ཡོད་དེ་ནོག། རྩིས་དེ་ཐོག་ནས་ཞུས་ན་ཚང་མ་ཐུགས་རྒྱུས་ཡིན་ནོག། དེ་ནས་དེ་དུས་ལ་ནམ་དེ་ནས་ལ་དྭགས་སི་ནང་ང་ཏང་མ་ཐན་ཏེ་དབུ་སྐྱོང་འོས་འདོམས་ཡོད་པིན་ང་ཏང་དེ་དུས་ལ་དེ་ནས་ང་ཏང་ཨེམ་ཨེལ་སི་ཡ་བཞུགས་ཏེ་ཚང་མ་ཐུགས་རྒྱུས་ཡོད་དོ། དེ་ནས་སྔོན་མ་སྔོན་མ་དེ་ནས་ང་ཏང་ལ་དྭགས་ལ་ཁ་ཆུལ་ནང་མཉམ་པོ་ཡོད་ཟ་ནས་དེ་ལ་དྭགས་སི་ཕི་དམིགས་བསལ་ལས་ང་ཏང་ཅང་ངི་ཀ་གྲ་སྒྲིག་རིག་ང་ཏང་ཡོང་བ་མེད་པིན། དེ་དུས་ལ་རིན་པོ་ཆེ་སྐུ་མདུན་ངོ་ནས་ཐུགས་བརྩོན་མཛད་དེ་དེ་ནས་ལ་དྭགས་ལ་གོ་མ་ཌིས་ཊྲིཀ་ཌི་ཝེ་ལོབ་མེན་ཊ་བོར་ཌ་ཟེར་ཏེ་དག་ས་ཀ་ཟུག་ང་ཏང་ཡང་ཌིས་ཊྲིཀ་ཚང་མའི་ནང་ཡར་རྒྱས་སི་ཐོག་ནས་ང་ཏང་དེ་ལྷན་ཚོགས་ཤིག་ང་ཏང་བཙུགས་ཏེ་ཡོད། དེ་བོ་དེ་ནས་ལ་དྭགས་སི་ཕི་ཡ་དམིགས་བསལ་དེ་ཁོང་ཚང་མའི་བརྩོན་འགྲུས་ལ་མཛད་དེ་དེ་བས་གཙོ་བོ་ཚུར་ལ་དེ་ནས་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་ཞིག་བཞུགས་པིན། དེ་ནས་མི་ནིས་ཊར་དེ་གོ་སའི་ཀ་བཞུགས་ཏེ་དེ་ནས་ང་ཏང་ལ་དྭགས་སི་མི་མང་ས་དེ་ནས་ཡར་རྒྱས་གོང་འཕེལ་ལི་ཐོག་ནས་ཞུས་ནང་སྤྱི་ཚོགས་ཀྱི་ཐོག་ནས་མི་འདྲ་འགྱུར་བ་ཁྱོང་ཅེས་ཟེར་ན་ཐུགས་ཁག་མ་ཆེན་མོ་ཡོད་པིན། དེ་ནས་དེ་རིང་དེ་ནས་ལ་དྭགས་ནང་ཚོགས་ནང་དགོན་ཚོགས་སི་ཟུང་འབྲེལ་ལ་དེ་ནས་ང་ཏང་ཇོ་བོ་གཙུག་ལག་ཁང་དེ་ནས་སྨོན་ལམ་མི་གྲ་སྒྲིག་པོ་ང་ཏང་བཅོས་ཏེ་ནོག། དེ་ན་ཚོ་ཀ་ཟུག་དེ་ནས་དགོན་ཚོགས་སི་དབུ་སྐྱོང་མོལ་མཁན་ནང་བཞིན་ང་ཏང་ཚང་མས་དེ་ལ་དྭགས་པ་ཚང་མས་དེ་ནས་དེ་ན་འོ་ང་ཏང་དག་ས་ང་ཏང་ཡིན་ནང་རིན་པོ་ཆེ་གྲོངས་ཤེས་པོ་ང་ཏང་ཚང་མ་སེམས་ཕམ་ཆ་ཅེས་ཡིན་ནོག། ཡིན་ནང་དེ་ནས་ཁོང་ཡང་གཏམ་བཤད་ཟེར་ནོག་ང་ཏང་། དེ་བོ་ན་ང་ཏང་ཚང་མས་དེ་ནས་སྨོན་ལམ་བཏབ་པ་མཛད་ཅེས་ཡང་སྲིད་ཙམ་ཐུགས་མགྱོགས་པ་དེ་ནས་ང་ཏང་ཕེབས་ཤེས་སི་ཕི་ཡ་དེ་ན་སྨོན་ལམ་པོ་ང་ཏང་ཚང་མས་བཏབ་པ་མཛད་ཅེས་ཞུ།